ສະບາຍດີພີ່ນ້ອງ ລູກຫຼານຄົນລາວຄົນໄທ ທີ່ມີຫົວໃຈດຽວກັນເພື່ອເສລີພາບ ແລະ ປະຊາທິປະໄຕທຸກໆທ່ານພີ່ນ້ອງ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Welcome to everyone. Bienvenue à toutes et à tous. ສະບາຍດີລະວັນ. Good morning. ສະຫວັດດີຄັບ ສະບາຍດີພີ່ນ້ອງ. ຂໍຮ້ອງເພງຊາດກ່ອນເນາະ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຮ່ວມສາມັກຄີຮັກໂຮມກັນ. ຮັກຊາດ ຮັກປະເທດເຮົາ ຮັກເຈົ້າປົກເຂດເກສາ ຮ່ວມຮັກຮ່ວມສາສະໜາ ແຕ່ບູຮານມາຮັກສາດິນແດນ. ບໍ່ໃຫ້ສັດໃດມາລວນ ຮາວີລົບກວນຍາດແຍ່ງຊິງເອົາ ໃຜຄືນເຂົ້າມາຮູ້ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ. ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກກັນ. ເອົາແຕ່ເພງດຽວນີ້ທ່ອນ ເພາະວ່າມີຫຼາຍເລື່ອງຊິເວົ້າເນາະມື້ນີ້ເນາະ. ພີ່ນ້ອງ ຂ່າວຊັອກໂລກ ສະຫະລັດອາເມລິກາຕັດສິນໃຈ ດັ່ງຂ້າພະເຈົ້າເວົ້າມື້ກ່ອນ ເອົາລະເບີດໜັກຫຼາຍ ເປັນໂຕນເປັນຕັນ ໄປຖິ້ມໃສ່ສູນນິວເຄລຍຂອງອີຣານ ສາມຈຸດ ໃຊ້ຍົນ B-2 ຫົກລຳ ຖະຫຼົ່ມໃສ່ 12 ລູກ ຈຸດດຽວນັ້ນ ມັນຈະເຫຼືອຫຍັງແຫຼະ? ມັນບໍ່ເຫຼືອຫຍັງເນາະ. ອັນນີ້ເປັນຂ່າວໃຫຍ່. ຖ້າອີຣານຍັງບໍ່ຕ້ອງການສັນຕິພາບ ຍັງຢາກຈະທຳລາຍຕໍ່ໄປ ຍັງຢາກຈະຍິງໃສ່ຖານທັບອາເມລິກາ ຍັງຍິງແຕ່ໃສ່ອິດສະຣາແອນຢູ່ ອີຣານຈະໄດ້ເຈີໜັກກວ່ານີ້ອີກ. ປະທານາທິບໍດີທຣຳປະກາດແລ້ວເນາະ. ເຮົາກໍຕິດຕາມຕໍ່ໄປໂຕນີ້. ດຽວຈັ່ງຊິມາເວົ້າກັບຄືນ ເລື່ອງອີຣານ ເລື່ອງອິດສະຣາແອນ ເລື່ອງສະຫະລັດອາເມລິກາ ເລື່ອງຢູເຄຣນ ເລື່ອງຣັດເຊຍ. ອີຣານເຈີແລ້ວພີ່ນ້ອງ. ແຕ່ວ່າມື້ນີ້ຈະມາຊ້ຳຕື່ມອີກ ເພື່ອໃຫ້ເຂົ້າໃຈຕື່ມອີກວ່າ ຫຼາຍຄົນຕັ້ງຄຳຖາມວ່າ ອີນາງໝວຍໄປໃສ? ຫາຍໂຕໄປຈາກຝຣັ່ງເສດ. ທ້າວຕ້ວນກໍຫາຍໂຕໄປຈາກຝຣັ່ງເສດ. ເປັນຫຍັງຈັ່ງຫາຍໄປ? ມີມົນຫວາ? ຫາຍໂຕໄປໄດ້ແນວໃດ? ຄະດີຍັງບໍ່ຈົບ ເປັນຫຍັງຈັ່ງຫາຍໄປ? ຖືກເກັບບໍ? ຖືກເອົາລົງແມ່ນ້ຳບໍ? ຖືກເຂົາຈັດການບໍ? ລາງຄົນກໍວ່າໄປຮອດລາວແລ້ວ ພຸ້ນ ແວະໆຢູ່ລາວພຸ້ນວ່າຊັ້ນ. ລາງຄົນເວົ້າ ມັນໄປແລ້ວ ຫາຍໂຕໄປຢ່າງວ່ອງໄວ. ນີ້ແຫຼະພີ່ນ້ອງ. ແຕ່ວ່າເຮົາມາຕັ້ງຄຳຖາມວ່າ ມັນຊິຫາຍໄປ ຫຼື ມັນຊິບໍ່ຫາຍໄປ ມັນບໍ່ແມ່ນປະເດັນສຳລັບເຮົາເນາະ. ປະເດັນສຳລັບເຮົານີ້ ຈະເລົ່າເລື່ອງຈິງວ່າ ອີໝວຍມັນມາໄດ້ຈັ່ງໃດ? ແຜນຂອງໃຜ? ແຜນຂອງບັກສອນໄຊ ກັບບັກວິໄລ ຫຼ້າຄຳພອງ. ເພາະວ່າມາພ້ອມດຽວກັນນັ້ນ ເຈ້ທີ່ພາຈ່າຍເງິນຈ່າຍຄຳໃຫ້ນາງໝວຍມາທ່ຽວຫຼິ້ນ. ນາງໝວຍບໍ່ມີເງິນ ແຕ່ວ່າມາທ່ຽວຫຼິ້ນໄດ້ ມີຄົນຮັກ ມີຄົນເຫັນໃຈ. ເຈ້ນັ້ນກໍຊື່ວ່າ ແອ ລິນຫງວຽນ. ຟັງຄັກໆໄດ໋ ອີແອ ລິນຫງວຽນ. ແອ ລິນຫງວຽນ ກະຫຼີເມືອງປາກເຊ. ກະຫຼີດາລາຊັ້ນສູງ ຂາຍກະເປົາແບຣນເນມ ຈາກກະຫຼີມາເປັນຄົນຂາຍກະເປົາແບຣນເນມຮອດອາເມລິກາ ຮອດມາຊື້ກະເປົາຫຼຸຍໄປ ໃຊ້ວີຊາພິເສດ ໃຊ້ວີຊານັກການທູດ ນັກດິບໂລມັດ ມາຊື້ກະເປົາແບຣນເນມ ແລະ ກັບລາວໄປຂາຍໃນລາຄາແພງ ດ້ວຍການຊ່ວຍເຫຼືອຂອງການມາຄັ້ງນີ້ ຂອງລູກສອນໄຊ ສີພັນດອນ ທ້າວນາຍ ລົງທຶນຕ້ອງພາກັນມາວາງແຜນປິດຊີບ ປິດຊີບປາກກະບອກສຽງຂອງປະຊາທິປະໄຕ, ປາກກະບອກສຽງຂອງໂລກເສລີ, ປາກກະບອກສຽງເມເດຍຂອງຄົນລຸ້ນໃໝ່ ທີ່ບໍ່ເຫັນດີນຳລັດຖະບານຜະເດັດການລາວແດງ. ອັນນີ້ແຫຼະພີ່ນ້ອງ ຈ້າງນັກຄາດຕະກຳມືມີດ ຈ້ວງຄໍທາງຫຼັງ ລັອກຄໍທາງຫຼັງ ໃຊ້ມີດ ວາດພາບເບິ່ງກໍແລ້ວກັນພີ່ນ້ອງ. ຖ້າໂຊກບໍ່ດີບໍ່ລອດແນ່ນອນ ແຕ່ກໍເປັນໂຊກດີ ຈ້ວງທາງໜ້າອີກສອງແຜ ເປັນສາມແຜ ນີ້ ເກືອບຕາຍ ລອດຕາຍຫວຸດຫວິດ ສະຫຼົບສະໄຫຼໄປ 6-7 ຊົ່ວໂມງ. ນັ້ນແຫຼະພີ່ນ້ອງ ໃຫ້ພີ່ນ້ອງເບິ່ງເອົາເດີ ທ້າວວິລະໄຊ. ອີໝວຍເປັນຫຍັງ? ມັນກໍເປັນນົກຕໍ່ຄືຂ້າພະເຈົ້າເວົ້າຫັ້ນແຫຼະ. ເຂົາຈັບນົກຕໍ່ມາຂັນຕໍ່ ເພາະມັນຂັນດີ. ນົກຕໍ່ໂຕນີ້ຂັນດີໃດ໋ ນົກຕໍ່ແກ້ວຫົວຂອດໂຕນີ້ນະ. ແລະຜູ້ພາມາກໍແມ່ນແກ້ວຫົວຂອດຄືກັນ ກະຫຼີແອ ລິນຫງວຽນ. ຫົວໜ້າກະຫຼີກໍແມ່ນນາຍ ທ້າວນາຍ ບັກນາຍ ລູກສອນໄຊ ສີພັນດອນ. ຫົວໜ້າມາສາມສີ່ຄົນ ຕ້ອງພາກັນມາຊື້ກະເປົາແບຣນເນມຫຼາຍອັນ ເອົາເມືອແລ້ວຂາຍນອກພາສີ ກິນກຳໄລນອກພາສີ. ຊື້ກະເປົາແບຣນເນມຫຼາຍໃບ ຈາກປະເທດຝຣັ່ງເສດໄປຂາຍ. ນີ້ພີ່ນ້ອງ ດັ່ງນັ້ນເລື່ອງທັງໝົດນີ້ ນາງໝວຍເປັນເຫຍື່ອລໍ້ ເຂົາຕ້ອງເອົາເຫຍື່ອລໍ້ມາລໍ້ນັກຕໍ່ສູ້ລຸ້ນໃໝ່ທີ່ຂາດສະຕິ ທີ່ຂາດສະຕິ ໄປນອນຢູ່ເຮືອນຄາດຕະກອນ ໄປນອນຢູ່ບ້ານຄາດຕະກອນ ໄປກິນເຫຼົ້າຮ່ວມກັບແຟນຄາດຕະກອນ ລໍຈັງຫວະເຜີກໍຈັດການ ເວລາຖືກແທງ ນາງໝວຍທຳທ່າຮ້ອງໄຫ້ປະເລີເປີເສີ. ນີ້ ຊັດເຈນແລ້ວຫຼືຍັງພີ່ນ້ອງ? ຊັດເຈນບໍ່? ແຈ້ງແລ້ວບໍ່? ໃຜເຮັດ? ບັກສອນໄຊ ບັກສອນໄຊ ບັກຄາດຕະກອນ ລູກຊາຍບັກສອນໄຊກໍລູກຄາດຕະກອນ ແລ້ວກໍເປັນຄາດຕະກອນມືຈ້າງ ເຫັນບໍ່? ມັນເຄີຍເຮັດແບບນີ້ມາຫຼາຍຄັ້ງຫຼາຍຫົນ ແຕ່ວ່າເຂົາເຮັດໄດ້ຍ້ອນວ່າບໍ່ມີໃຜເປີດເຜີຍ ແລະ ເຫຍື່ອກໍຕາຍໄປ. ຄົນລາວເຮົາມາ ຖ້າຕາຍໄປນີ້ ເຂົາສົມນ້ຳໜ້າ. ສົມມຸດວ່າທ້າວໂຈ້ຕາຍໄປຄັ້ງນີ້ ພວກຄົນລາວໃນເມືອງຝຣັ່ງເສດກໍຕ້ອງສົມນ້ຳໜ້າ ສົມນ້ຳໜ້າມັນແລ້ວ. ມັນເປັນແບບນັ້ນ. ອັນນີ້ພີ່ນ້ອງເຮົາຟັງໃຫ້ດີ. ຂ້າພະເຈົ້າກໍເຫັນ ຟັງກ່ອນວ່າທຳໄດ້ຫຼືໄມ່ໄດ້ກໍເບິ່ງເອົາ. ຕຳຫຼວດຝຣັ່ງຈັບມືມີດແລ້ວ, ຈັບຄົນສົມຮູ້ຮ່ວມຄິດແລ້ວ. ຕໍ່ໄປເຂົາກໍບໍ່ໄດ້ບອກ, ນາຍໂຈ້ກໍບໍ່ໄດ້ຮູ້ເລື່ອງວ່າ ນາຍໂຈເຊັບ, ຕຳຫຼວດເຂົາບໍ່ໄດ້ເປີດເຜີຍຄວາມລັບຂອງເຂົາ. ແຕ່ເຮົາກໍຕ້ອງວາດພາບວ່າມັນຈະເກີດຫຍັງຂຶ້ນ. ນາງໝວຍໄປລາວແທ້ບໍ່? ຮອດລາວແທ້ບໍ່? ຄົນຢູ່ເມືອງລາວໄປເບິ່ງເຫັນນາງໝວຍບໍ່? ເຫັນນາງໝວຍເມືອຮອດລາວແລ້ວບໍ່? ໄປເຫັນອີ່ຫຼີບໍ່? ຄັນບໍ່ຮອດລາວ ສະແດງວ່າໄຫຼຢູ່ແມ່ນ້ຳແຊນຕິ. ຫຼືເຂົາວ່າເອົາໄປເກັບລະຕິ? ນັ້ນ ເພາະວ່າມັນຢ້ານສາວເຖິງມັນເດ້. ເຂົາເວົ້າວ່າຮອດແລ້ວ, ແຕ່ຄຳວ່າຮອດແລ້ວນັ້ນ ຍັງບໍ່ມີອັນໃດຢັ້ງຢືນ. ຄລິບກໍຄລິບເກົ່າເອົາອອກມາ, ຍັງບໍ່ມີອັນໃດຢັ້ງຢືນ. ເພາະວ່າຄາດຕະກອນຄັ້ງນີ້ ທ້າວຕວນ, ທ້າວວັນຕວນ, ເລື່ອງຍັງໄມ່ຈົບ ໃຊ່. ທ້າວວັນຕວນ ແລະ ຫງຽນວັນລິນ, ຫງຽນແອລິນ ສົມຮູ້ຮ່ວມຄິດກັນຊັດເຈນ. ຫົວໜ້າໃຫຍ່ກໍແມ່ນຜູ້ຢູ່ເບື້ອງຫຼັງ ກໍແມ່ນສອນໄຊ ສີພັນດອນ ແລະ ລູກສອນໄຊ ສີພັນດອນ. ຜູ້ອຳນວຍຄວາມສະດວກໃຫ້ວີຊາແບບສຸກເສີນ, ມີອຳນາດໃຫ້ວີຊາສຸກເສີນ ກໍບັກວິໄລ ຫຼ້າຄຳຟອງ. ຫູແຕກມຶງຟັງໄວ້ ບັກວິໄລ ຫຼ້າຄຳຟອງ. ຫູແຕກມຶງຟັງໄວ້ ບັກສອນໄຊ. ເຂົາກ່ຽວພັນກັນເບິດ. ອີປາກແປດ ອັນໃນເຕັກ ອີແປດຫຼອດຫັ້ນນະ ມັນກ່ຽວພັນກັນເບິດ ພີ່ນ້ອງ. ນີ້ແຫຼະ ເລື່ອງມັນຈະແດງຂຶ້ນໄປເລື້ອຍໆ ພີ່ນ້ອງ. ສຸມັນເລື້ອຍໆ ພວກນີ້ນະ ມັນຢູ່ບໍ່ໄດ້ກິນບໍ່ເປັນ ມັນກໍອອກມາດີ້ນ. ມັນອອກມາຕອບໂຕ້ເທົ່າໃດ ຍິ່ງເປີດເຜີຍຖານະຂອງມັນໄປເລື້ອຍໆ. ມັນບໍ່ທັນທີຮອດຮອບມັນ, ຝຣັ່ງເສດເຂົາເຈົ້າບໍ່ມີຫຳດອກ. ບໍ່ທັນທີຮອດມັນ, ໃຈເຢັນໆ. ໃຈເຢັນໆ. ກຳສະໜອງກຳ ພີ່ນ້ອງ. ໃນກະບວນການສອບສວນໃນເລື່ອງໃນສານ, ຄົນແວດລ້ອມທຸກຄົນຢູ່ໃນການອະນຸຍາດຂອງເຈົ້າໜ້າທີ່ສອບສວນ, ໝວຍກັບໄມ່ໄດ້ດອກ, ໝວຍກັບໄມ່ໄດ້ດອກ. ກໍຄິດວ່າເຊັ່ນນັ້ນ, ເຮົາກໍຄິດວ່າເຊັ່ນນັ້ນ, ຄິດວ່າເຂົາຕ້ອງກັກໂຕ, ເພາະວ່າຄົນບໍ່ເຫັນໝວຍ. ແຕ່ຫຼັງຈາກມື້ໜຶ່ງສອງມື້ເຫັນໄປທ່ຽວປາດອກປາຣີນັ້ນນີ້, ແຕ່ຫຼັງຈາກນັ້ນແລ້ວບໍ່ເຫັນເລີຍ. ກໍອີແປດຫຼອດຫັ້ນແຫຼະ. ດັ່ງນັ້ນແຫຼະ ມັນກ່ຽວກັນເບິດ. ຈະເຫັນໜ້າເຫັນຕາມັນ, ຂະບວນການດຽວກັນ, ຂະບວນການໄຮໂຊ. ພວກໄຮໂຊແຕ່ລະເບີດເບິດແຫຼະພວກນີ້ນະ. ແລ້ວມີຫຍັງ? ດັ່ງນັ້ນພວກເຈົ້າກໍເຫັນວ່າເຂົາເປັນຄາດຕະກອນ, ພາກັນເປັນຄາດຕະກອນພວກນີ້ນະ, ເຂັ່ນຂ້າຮາວີມາ, ບໍ່ມີໃຜເອົາຜິດເຂົາ, ບໍ່ມີໃຜປະນາມເຂົາ, ບໍ່ມີໃຜໂຈມຕີເຂົາ. ສ່ວນຫຼາຍກໍຊິໄຫຼເມືອສະຫວາມິພັກ. ແຕ່ວ່າພວກສະໝຸນລາວແດງໃນປະເທດການາດານີ້ ບໍ່ສະຫງ່າຜ່າເຜີຍປານໃດເລີຍເດີ. ປາກົດວ່າຊອບເຊົາໃດ໋, ຫຼັງຈາກເລື່ອງໃນຝຣັ່ງເສດເກີດຂຶ້ນ, ຫຼາຍຄົນຢູ່ໃນນີ້ຕີໂຕອອກຫ່າງ, ຫຼາຍຄົນກໍເຫັນຊັດເຈນ. ຂະບວນການແນວລາວສ້າງຊາດທີ່ຢາກມາຂະຫຍາຍໂຕໃນປະເທດການາດານັ້ນ, ປະທານລາວສ້າງຊາດນອກນັ້ນ ລາສີຕົກ,